नमस्कार गुड मॉर्निंग आशा करी समस्ते बहुत भलरे थे। तो आज आम देखा ओडिया पेडागोजी चारि दक्षता भितर गोटे दक्षता लिखन। लिखन हेउची भाव प्रकाशर दक्षता। आमे जेतेबेले लेखु किछि कागज रे लेखु कि जहाँ भी आमे जहाँ लेखु ता आमर भाव को प्रकाश करे। आमे निज शैली रे लेखु कि गोटे बही रु लेखु जो थिरु भी लेखु आमे आमर भाव को सेथिरे प्रकाश करू। देन मनर भाव को लिपि सहायता रे उपस्थापना करने को लिखन कहते। आमे जहाँ मनरे भावु ताकू जो खातार लेखु बा ताकू लिपि सहायता रे उपस्थापना करने को आमे लिखन कहू। भूमिका रे कौन कौन आसिला अभिव्यक्त बा एक्सप्रेशन कौन कौन एक्सप्रेशन रोचे लिखन लेखिबा समय रे सेटा इम्पोर्टेंट। देन स्वच्छ एवं संक्षिप्त जोगाजोग को प्रोत्साहित करे। जो कम्युनिकेशन टाको जो कम्युनिकेशन रहिला जो आमे लेखिलु जहाँ भी ताको स्वच्छ नीट एंड क्लियर भाव रे जो जोगाजोग को कम्युनिकेशन को प्रोत्साहित करे। देन शब्दकोश एवं व्याकरण को दृढ़ करे। आम जो व्याकरण शब्दकोश जो शब्द वार्ड गुड़ा रहिला कि व्याकरण रहिला ताकू आमे जानिबार से सब दृढ़ करे। ताकू आमे जदि लिखन आमे जदि न लेखिबू आमे गुटे शब्द को केमिति जानिबू। आमे ताहार तो शुणी नबा कही दबा किंतु सेटा जदि न लेखिबू लास्ट तो प्रोनाउंसिएशन ही भूल ही जीवो ना। तापर लेखिबार जो शैलीटा ता भी भूल हो जीवो। देन शब्द लिखन पद्धति आमे शब्द को केमती लेखिबा तार जमती कि शब्द लिखन पद्धति रे शिक्षक जड़े कलापटारे शब्द को लेखिबे। देन उच्चारण करी पढ़िबे। उच्चारण करी पढ़िया समय रे अक्षर को चिन्नी चिन्नी पढ़िबे जेमिति कि गोटे पिला लेखिबा टाइम रे से किछि शब्द भूल न करू। तारे कलापटारू देखी निज खाता रे पिला माने से सब लेखिबे। कौंठी कौं प्रोनाउंसिएशन रहिला कौंठी कौं वर्ड रहिला से सब देखिकी पिला माने लेखिबे। देन रहिला हस्ताक्षर लिखन पद्धति एटा गोटे एग्जाम रे आसी जाए। हस्ताक्षर लिखन पद्धति जेमिति लिखनर अभ्यास पई आमे हस्ताक्षर लिखन प्रतिदिन आमे लेखु जेमिति कि हस्ताक्षर रे एमिति थाए आपण माने जानी थिबे। तो हस्ताक्षर लेखिबा पे तार तीनोटी रोल थिबा खाता थिबो। देन रोल भितरे तांकर जो अक्षर थिबो एमिति आमे तो छोट बेले एमिति ही लेखिछु ना। तो अक्षर गुडी को जेमति निर्भुल हेइथिबो गोटे उत्तम हस्ताक्षर लेखिया पई एई भळे रहिबा दरकार। जेमति गोटे क्वेश्चन आसी जिवो जे शब्द मध्य व्यवधान रहिथिबो एवं अक्षर गुडी को निर्भुल होइथिबो एवं रूल मध्य अक्षर रहिबो एटा कौ लिखन रे जीवो। एटा होची उत्तम हस्ताक्षर लिखन पद्धति। देन एथिरे होची विराम चिन्ह तार ठीक जगह रे रहिबो। लिखनर पद्धति क्रमे वृद्धि पाइबो। आमे जो छोट बेले जहाँ भी लेखु ताकू जदि आमे हस्ताक्षर रे लेखि दउछु ताहाले आमर आस्ते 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 आम लेखिबाटा ग्रो हेइ थाए। देन श्रुत लिखन दृष्ट लिखन रचना बा पत्र लिखन ए सबु भी आमे बहुत सहजरे सेथिरे लेखि पारू। एटा होची हस्ताक्षर लिखन पद्धति रे रहिला। देन देखिबा सृजनात्मक लिखन। सृजनात्मक लिखन कौन जे कौनसी नुआ चिंताधारा रे किछि लेखिबा को ताको सृजनात्मक लिखन कहा जाए। जो सृजनात्मक लिखन आमे जदि किछि नुआ चिंताधारा रे किछि नुआ चिंताधारा रे लेखु ताहाले ताकू सृजनात्मक लिखन कहिबा। एटा होचु कल्पना प्रवण। सृजनात्मक लिखनटा कौन कल्पना प्रवण। एई लिखन थरे प्रकाशित हेले शिशुर आत्मविश्वास बढ़ी जाए। जदि मु किछि निजे प्रूज लेखुची या पोएम लेखुची निज वे रे तो ताहाले निज चिंता शक्ति रे ताहाले मोर
ଆତ୍ମବିଶ୍ୱାସ ବଢ଼ିଯିବ। ଯଦି ଆପଣମାନେ ବି କିଛି ଲେଖୁଛନ୍ତି ଯେ ହଁ ମୁଁ ଏଇଟା ବହୁତ ଭଲ ଭାବରେ ବହୁତ ୱେଲ୍ ରିଟିନ୍‌ରେ ଲେଖିପାରିଲି, ତାହେଲେ ସେଇଟା ନିଜର ଯେଉଁ ଥାଏ ଆତ୍ମବିଶ୍ୱାସ ସେଇଟା ବଢ଼ିଯିବ। ନିଜର ଚିନ୍ତା, ଚେତନା, କଳ୍ପନା ଓ ଅନୁଭୂତିରେ ଲେଖେ। ତାର ଯେଉଁ ଥିଙ୍କିଙ୍ଗ ଥାଏ, ତାର ଯେଉଁ ଇମାଜିନେସନ୍ ଥାଏ, ଆଉ ସେ ଯେଉଁ ଭାବରେ ସେଇଟାକୁ ଲେଖେ, ସେଇଟା ସୃଜନାତ୍ମକ ଲିଖନରେ ସେଇଟା ଥାଏ। ଦେନ୍ ପିଲା ପ୍ରତିଭାଟିକୁ ଆବିଷ୍କାର କରିପାରିଲେ, ପିଲାକୁ ଦିଗ ଦର୍ଶନ ଦେଇପାରିଲେ ବା ଅଭିପ୍ରେରଣା ଯୋଗରେ ମାନେ ଯୋଗାଇ ଦେଲେ, ଶିଶୁ ଦିନେ ନା ଦିନେ ସେ ସମ୍ବଳ ସୃଜନାତ୍ମକ ଲିଖନର ଗୋଟେ ପାର୍ଟ ହେଇପାରିବ। ଯେମିତିକି ଆପଣମାନଙ୍କ ମଧ୍ୟରୁ ବି କେହି ଜଣେ ଥିବ କି ହଉଛି ମୁଁ ନିଜେ ଭାବିକି ନିଜେ ଜାଣିକି କିଛି ନୂଆ ୱାର୍ଡ ୟୁଜ୍ କରିକି କିଛି ପୋଏମ୍ ୟା ପ୍ରୋଜ୍ ଲେଖୁଛି, ସେଇଟା ହଉଛି କୋଉଥିରେ ଯିବ? ସୃଜନାତ୍ମକ ଲିଖନରେ ଯିବ। ଏଇଟା ବି ଗୋଟେ ଇମ୍ପୋର୍ଟାଣ୍ଟ। ଦେନ୍ ରହିଲା ଆମର ଦୃଷ୍ଟ ଲିଖନ। ଦୃଷ୍ଟ ଲିଖନ କ'ଣ? ଦୃଷ୍ଟି ଶକ୍ତି, ବାକ୍ୟ, ବର୍ଣ୍ଣ, ଶବ୍ଦ ଉପରେ ଦେଖିବା ସହ ଲେଖିବା। ଏଇଟା ବି ଗୋଟେ, ଯଦି ଯେମିତି କ୍ୱେଶ୍ଚନ୍ ଆସିଯିବ କି ଦୃଷ୍ଟି ଶକ୍ତି, ବାକ୍ୟ, ବର୍ଣ୍ଣ ଓ ଶବ୍ଦ ଉପରେ ଯଦି ଦେଖିବା ସହିତ ଲେଖିବା, ସେଇଟା କେଉଁ ଲିଖନରେ ଯିବ? ସେଇଟା ହେଉଛି ଦୃଷ୍ଟ ଲିଖନ। ଆମେ ଗୋଟେ ଜାଗାରୁ ଦେଖୁଛୁ ଦେନ୍ ଲେଖୁଛୁ, ସେଇଟା ହେଉଛି ଦୃଷ୍ଟ ଲିଖନ। ଦେନ୍ ଶ୍ରୁତ ଲିଖନ କ'ଣ? ଆମେ ଶୁଣୁଛୁ, ଯଦି କ୍ଲାସ୍ରେ ସାର୍ ଆମକୁ କିଛି ଡାକୁଛନ୍ତି, ଶିକ୍ଷକ ଆମକୁ ଡାକିବା ସହିତ ଆମେ ସାର୍ଙ୍କ କଥା ଶୁଣିବା ସହିତ ଖାତାରେ ଲେଖୁଛୁ, ସେଇଟା ହେଉଛି ଶ୍ରୁତ ଲିଖନ। ଏତିକି ଥିଲା ଲିଖନର ଭୂମିକା। ଏବେ ଆମେ ଦେଖିବା ଲିଖନର ବର୍ଣ୍ଣଶୁଦ୍ଧିର କାରଣ କ'ଣ? ଆସନ୍ତୁ ଜାଣିବା ଲିଖନର ବର୍ଣ୍ଣଶୁଦ୍ଧିର କାରଣ କ'ଣ କ'ଣ। ଯେମିତିକି ତ୍ରୁଟିପୂର୍ଣ୍ଣ ଉଚ୍ଚାରଣ। ଆମେ ଯେତେବେଳେ ପ୍ରନାଉନ୍ସିଏସନ୍ କରୁଛୁ, ସେ ପ୍ରନାଉନ୍ସିଏସନ୍କୁ ଆମେ ଯଦି ତ୍ରୁଟିପୂର୍ଣ୍ଣ ଭାବରେ ଉଚ୍ଚାରଣ କରିଦେଉଛୁ, ତାହେଲେ ସେଠି କିଛି ଅସୁବିଧା ରହିବ ନାହିଁ। ଆମେ ଗୋଟେ ବହୁତ ଭଲ ଭାବରେ ଲେଖିପାରିବୁ। ଆମେ ଜାଣିପାରିବୁ କି ଏଇଟା ଲେଖିବା ଦ୍ୱାରା ଆମେ କିଛି ତ୍ରୁଟି ହିଁ ରହିଲା ନାହିଁ। ଦେନ୍ ଅସାବଧାନତା ବା ଅମନୋଯୋଗିତା। ଆମେ ଯଦି ଅସାବଧାନତା ଅବଲମ୍ବନ କରିବୁ, ଆମେ ଯଦି ଇଣ୍ଟରେଷ୍ଟ ହିଁ ରଖିବାନି ସେ ଉପରେ, ଅସାବଧାନତାରେ ଲେଖିବା, ତାହେଲେ ତ ବହୁତ ଗୁଡ଼ା ଭୁଲ ରହିବ। ଲିଖନରେ ବର୍ଣ୍ଣଶୁଦ୍ଧିର ବହୁତ ପ୍ରୋବ୍ଲେମ୍ ଆସିବ। ଦେନ୍ ଉପଯୁକ୍ତ ବ୍ୟାକରଣ ଜ୍ଞାନର ଅଭାବ। ଯଦି ବ୍ୟାକରଣ ଠିକ୍ ଭାବରେ ଆମେ ନ ଜାଣିବୁ, ବ୍ୟାକରଣ ଯଦି ଠିକ୍ ଭାବରେ ନ ପଢ଼ିବୁ, ତାହେଲେ ବି ଲେଖିବାରେ ବହୁତ ସାରା ପ୍ରୋବ୍ଲେମ୍ ଆସିବ। ଆମକୁ ବହୁତ ସାରା କ୍ରିଟିସିଜିମ୍ ସହିବାକୁ ମାନେ ଦେଖିବାକୁ ପଡ଼ିବ। ଆପଣମାନେ ବି ଦେଖିଥିବେ ବହୁତ ଜଣ ପିଲା ଅଛନ୍ତି ଇଂଲିଶରେ ପ୍ରନାଉନ୍ସିଏସନ୍ ଠିକ୍ସେ ଲେଖିପାରନ୍ତିନି। କ'ଣ ପାଇଁ ଲେଖିପାରନ୍ତିନି? ସେ ହେଉଛି ଛୋଟବେଳୁ ଯେମିତିକି ତ୍ରୁଟିପୂର୍ଣ୍ଣ ଉଚ୍ଚାରଣ ରହିଥିବ, ୟା ତ ସିଏ ଠିକ୍ ଭାବରେ ହସ୍ତାକ୍ଷର ଲେଖିନଥିବେ, ୟା ତ ସେ ଯେତେବେଳେ ଲେଖିଥିବେ ଶିକ୍ଷକମାନେ ସେ ତ୍ରୁଟିକୁ ଧରି ନଥିବେ। ଏଥିରେ ବି ଶିକ୍ଷକମାନଙ୍କର ବହୁତ ବଡ଼ ରୁଲ୍ ଅଛି। ଯେମିତିକି ସେମାନେ ବର୍ଣ୍ଣଶୁଦ୍ଧି, ବାକ୍ୟର ଶୁଦ୍ଧତା, ବିରାମ ଚିହ୍ନର ପ୍ରୟୋଗ, ବ୍ୟାକରଣଗତ ଦୋଷ ଉପରେ ଗୁରୁତ୍ୱ ନ ଦେଇ ସ୍ୱଚ୍ଛନ୍ଦ ମୁକ୍ତ ପ୍ରକାଶ ଓ ଯୁକ୍ତିମୁକ୍ତତା, ଅନୁଚ୍ଛେଦୀକରଣ, ବାକ୍ୟ ମଧ୍ୟରେ ସମନ୍ୱୟ, ଏସବୁ ଉପରେ ଯଦି ଗୁରୁତ୍ୱ ଦେବେ, ତାହେଲେ ଗୋଟେ ପିଲା ବହୁତ ଭଲ ଭାବରେ ସିଏ ଲିଖନ ଉପରେ ନିଜର ଦୃଢ଼ ଶକ୍ତି ପାଇପାରିବ। ନହେଲେ ଯଦି ଶିକ୍ଷକ ଆମକୁ ଠିକ୍ ସମୟରେ ନ ଦେଖିବେ, ୟା ତ ପ୍ୟାରେଣ୍ଟସ୍ ଆମକୁ ନ ଦେଖିବେ ଠିକ୍ ସମୟରେ, ତାହେଲେ ଆମେ ଲିଖନ ୟା ତ ଲେଖିବା, କହିବା ଠିକ୍ ଥିବ କିନ୍ତୁ ଲେଖିବାରେ ବହୁତ ଗୁଡ଼ା ଭୁଲ ଆସିଯିବ। ଦେନ୍ ଦେଖିବା ଉପଯୁକ୍ତ ସଂଶୋଧନର ଅଭାବ। ଆମେ ଯଦି ଠିକ୍ ସମୟରେ, ଏଇଟା ଯେଉଁ ମୁଁ କହୁଥିଲି ଟିକେ ଆଗରୁ, କି ଯଦି ଠିକ୍ ସମୟରେ ଆମେ ଯେଉଁ ଯାହା ଲେଖୁଛୁ ସେସବୁ ଲେଖିବାରେ ଯଦି ଠିକ୍ ସମୟରେ ତାର ତ୍ରୁଟି ନ ଧରାଯିବ, ତାର ମାନେ ସଂଶୋଧନ ନ କରାଯିବ, ତାହେଲେ ଏଇଟା ଆମକୁ ପରେ ବହୁତ ଅସୁବିଧାରେ ପକାଇବ। ଆମେ ଯଦି ଗୋଟେ ସେଣ୍ଟେନ୍ସ ଲେଖିବାକୁ ବି ଚାହିଁବା, ସେ ସେଣ୍ଟେନ୍ସ ଆମେ ଲେଖିପାରିବା ନାହିଁ। ଦେନ୍ ଶିକ୍ଷକଙ୍କର ଦକ୍ଷତା ଅଭାବ। ଯଦି ଶିକ୍ଷକ ଖାତା ଦେଖିବାରେ ପ୍ରୋବ୍ଲେମ୍ କରୁଥିବେ, ଖାତା ଦେଖୁନଥିବେ, ପିଲା କ'ଣ ଲେଖିଲା କ'ଣ ନାହିଁ ସେସବୁ ବିଷୟରେ କିଛି ଜାଣୁନଥିବେ, ତାକୁ ଗୋଟେ ଅନୁକୂଳ ପରିବେଶ ଦେଉନଥିବେ, ତାପରେ ଅଭିଜ୍ଞତା ଅନୁଯାୟୀ ପ୍ରସଙ୍ଗ ନିର୍ବାଚନ କରୁନଥିବେ, ପିଲାମାନଙ୍କୁ ଗୋଟେ ରଚନା ଲେଖିବାକୁ ହିଁ କହୁନଥିବେ ଶ୍ରେଣୀ ଗୃହରେ, ତ ଏଥିରେ ଶିକ୍ଷକଙ୍କର ଦକ୍ଷତା ଅଭାବ ସୁନିଶ୍ଚିତ। ତ ଆଜି ପାଇଁ ଲିଖନର ଆମେ ଏତିକି ଜାଣିଲୁ।
मोस्ट इम्पोर्टाट पार्ट सब जानिलु। देन नेक्स्ट क्लास रे आमे किछि क्वेश्चंस आनिबा, क्वेश्चंस आनिबा सहित सहित व्याकरणर भूमिका पढ़िबा। एटा मोस्ट इम्पोर्टाट, बहुत भल भाबरे समस्ते देखा ट्राए करेंगे। आज एतिकी रही। क्लास भल लगी जनइबे कि केमिति लागिला कौन नहीं। रही। थैंक यू।